በህለት ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከአሰልፍ ለዐባይ ርእስ ለአክባር። እብ ሰበብ ገሽለት ኮቪድ 19 አካን ክልኩል ጋብአት ለዐለት እስብዳልየት ቤት መካ ከደማታ ተአተላሌ ህሌት። ዲብ ምዴርየት ሽዕብ ዲብ 3 ሄክታር ለአትዘርአ ዘርእ ዲብ ሓለት ሰኔት ክምሰል ሀለ ሸርሐ። ዲብ ሰልዐ ዲብ ወራታት ተዕሊም ህድግ ገብአ። ኒጀር ምን እትሓድ አውሮፓ ምስሉ ለዐለት እግላ እትፋቅየት ክም አብጠረት አትአመረት። አሜሪካ ለአባዝሐ ዝቤ አስልሐት ለሰርገለ ዲበ ደውለት ክም ገብአት ሸርሐ። ናይጄርያ እብ ብቆት ሰዋጌን ለአለበን ጣኢራት አብርያእ ክም ቃትለት አትአመረት። ተፋሲል አክባር ልተላሌ። እብ ሰበብ ገሽለት ኮቪድ 19 ከደማት ንዙም እንዴ አብጠረት፣ አካን ክልኩል ሐማይም እንዴ ገብአት ለከድመት እስብዳልየት መዓያ ቤት መካ፣ አላት ጥውር ወመቅደረት አዳም ካፍየት እንዴ ገብአ ዲባ ክድመት ተህይብ ህሌት። ሜዲካል ዳይሬክተር ናይላ እስብዳልየት ዶክተር ሰለሙን ገብረዝጊ እግል ኤሪነ ዲብ ሀበያ ሐብሬ፣ ለእስብዳልየት ዲብ ረአስላ ልሙድ ሸቅላ ከደማት ከሽፍ ለትፈናተ ሕማማት ለአልትራሳውንድ ወኤክስረይ፣ ከደማት ውላደት፣ ሕክምና አንያብ ወዕንታት፣ ፍድኢት አጀኒት ወእማት፣ ሕክምና ዐቅል ወፍሑሳት ቲቢ ወኤችአይቪ ኤድስ ክምሰል አንበተት ሸርሐ። እተ እስብዳልየት ዲበ ሐልፈው 10 ወሬሕ ክል አምዕል ምን 130 እስክ 170 ነፈር እንዴ አትቃበለው፣ 173 ህዬ እንዴ አክረረው ክምሰለው ለሐበረ ዶክተር ሰለሙን፣ ሕማማት ዳይም፣ ደቅጥ ደም፣ ስከሪ ወፋጽም ለቦም 2500 መዋጥን ክል ወሬሕ ዲብ መጽኦ ከደማት እብልሃ ክምሰል ረክበው አትአመረ። መስኡለት ቅስም ውላደት ሲስተር ሳባ ተክሌ፣ ለቅስም አላት ጥውር እንዴ ዳላ እግሉ ከደማት ታምም ወሳፍል ሀይብ ክምሰል ሀለ እንዴ ሐበረት፣ ዲብ እስብዳልያት ኦሮታ ወዐዳገ ሐሙስ ለዐለ ብዝሐ ሸቁል ለአቃልል ክምሰልቱ አብርሀት። እት ምዴርየት ሽዕብ ዲብ 3 ሄክታር ለአትዘርአ እክል ዲብ ሓለት ሰኔት ክምሰል ሀለ መስኡል ውሕደት ዐማር እቅትሳድ አሰይድ ሙሳ እብራሂም ሐበረ። ዮም ዓመት እበ ዘልመት ዝላም ወምን አውለት ለአዳና ውሒዝ 5 ሄክታር ክምሰታ፣ ምናተ ምናት ሐራሳ ዝያድ ሰር ውሒዝ ክምሰል ነስአዩ አሰይድ ሙሳ አብርሃ። ዲብ ክፍለት ወሬሕ ጁላይ እበ ሳደፈ ወሓይዝ ድቁብ፣ ዕጉማት ወጀሪፋት ሰበት ሰበራ፣ እብ መሓዛት ማይ ኡሌ፣ ግርግር፣ ሸላ ግርሲ ወማይ አዋልድ ለዳነ ውሒዝ ዲብ በሐር ገይስ ክምሰል ሀለ እንዴ ሐበራ፣ ሐረስቶት እግል አስነዮትላ ካርባ መቅደረቶም እንዴ አትመቃርሐው ከድሞ ምንመ ህለው፣ ምን መቅደረቶም ወለዐል ሰበቱ ሰዳይት ሻፍገት ክምሰል ተአትሐዝዮም አብርሃ። እት ምዴርየት ሽዕብ እብ ዝላም አውል ወምን አውለት ለደንን ወሓይዝ ለልትዐመር 8752 አልፍ ሄክታር ክም ሀላ ወሳይቅ እዳረት ለምዴርየት ለሐብር። እሊ ክእነ ዲብ እንቱ ለእብ ውሒዝ ካርባ እንዴ ሰነ እተይ ሰኒ እግል ልርከቦ ሐረስቶት ኬዋ ወዱ ክምሰል ህለው መስኡል እዳረት ደዋይሕ ግብለት መንሸብ አሰይድ እብራሂም ዑስማን ሐበረ። እተ ምን ክፍለት ወሬሕ ኖቨምበር ዲብ ቅብለት ወግብለት መንሸብ ልሰርገል ለሀለ ሸቁል፣ ክል አምዕል 500 ነሐር አዳም ሻርክ ክምሰል ሀለ ለትረከበት ሐብሬ ተአፍህም። መክተብ ተዕሊም ዲብ ምዴርየት ሳልዓ ምስል ሰብ ሽርከቱ ላተን ጀሃት ሕኩመት ወጀብሀት እንዴ ተዓወና፣ እት ዐመልየት ደሪስ ወአድረሶት ለልትርኤ ሕውና እግል ልስነ ወበቃዐት ተዕሊም እግል ትሒስ ልትከደም ክም ሀላ ተሐበረ። መስኡል መክተብ ኡስታዝ መሐመድ ሳልሕ መሐመድ እግል ኤሪና ዲበ ሀበየ ሐብሬ፣ መሐገዝ መዋሰላት ወብዕድ ሓጃት ዲበ ክምሰልሁመ ኢመትከምካም ደገጊት ወአትካራም አዋልድ ምን ዐግሎ ተዕሊም ምን አግደ ተሐድያት ክምቱ እንዴ ሐበረ፣ እሊ እንዴ ቀላ መሻረከት ወመበቃዐት ደረሰ ዲበ ትትሐዜ ደረጀት እግል ትብጻሕ ጅህድ ገብእ ክም ሀለ ሸርሐ። ምን ረውዳት እስክ ካልአይት ደረጀት ክድመት ለልሀይባ ዲብ መባኒ ጥውር ለልአደርሰ 30 መድረሰት ወ36 ንቅጣት አብደዮት ቅዌት ክምሰል ህለያ እንዴ ሐበረ ህዬ፣ እብ ደረጀት አቅሊም ምን ምዴርየት እግል ምደርሲን ለልትነዘም ተእሂል ዲብ በቃዐት ተዕሊም ለለአመጽኡ ተቅይር ቀሊል ሰበት ኢኮን፣ እበ ትወቀለት እግል ልተላሌ ክምቱ አትአመረ። እሊ ክእነ ዲብ እንቱ፣ ፈሬዕ ተዕሊም አቅሊም ጋሽ ባርካ መሻረከት አንሳት ዲብ ተዕሊም እግል ትትናየት ወትዕቤ ዲብ ምዴርየት ሰልዓ ዲብ ምግባይት ወካልአይት ደረጀት ለህለያ ደረሳ ሰዳይት ማል ክምሰል ወዴ እግለን ወኪል ኤሪና ሐበረ። ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ግብለት በሐር ቀያሕ፣ ፈሀም ወአምር ሸባብ ሸቃለ እግል ልዕቤ ዲብ ለትፈናተ መጃላት ሰሚናራት ወህድግ ሕበር ነዘመ። እተ መደት ሰለስ ወሬሕ ለአተላለ በርናምጅ፣ ምን ክለን አፍርዓት ወመትነዛም ሸባባት ሸቃለ ለመጸው ዝያድ 300 ነፈር ክም ሻረከው እቱ፣ ለበርናምጅ ለነዘመው ሸርሐው። እት ዮም 2 ዲሰምበር እተ ገብአ ዶር ምደርስ ዲብ ዐቦት ወአደቀቦት ተዕሊም ወብንየት ጂል ለረከዘ ህድግ፣ ምደርስ እብ ክሉ መቃይስ ጂል ሳልሕ እግል ልብኔ ለተአቀድር ምህነት ለቡ መዋጥን ሰበት ቱ፣ መሰል ሰኔት እግል ልግባእ ክምሰል ወጅብ መትፋቀድ ትቀደመ። መስኡል ለፈሬዕ መሕበር ወጠን ወሸባብ ወደረሰ ኤረትርያ አሰይድ ዑስማን ዐብደልቃድር እብ ጀሀቱ፣ ዶር ምደርስ ዲብ ሸክል አጅያል እንዴ ዘክራ፣ ምደርሲን መሻረከቶም ዲብ መትነዛም ሸባብ ሸቃለ እግል ለዓቡ ትፋና። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ ጀሀቱ፣ ሩእየትነ ወጠንየት እብ አምር ወቴክኖሎጂ ሐቆ ኢተሌት እግል ትትሐቀቅ ሰበት ኢትቀድር፣ ሙደርሲን ዲብ እሊ ጋር እሊ ዶር ሜርሓይ እግል ልቀድሞ ትላካ። እት ምዴርየት ሐጋት ለአሸቁ ሸባባት ሸቃላ፣ ምን ማህየቶም ለአፍገርሁ 28 አልፍ ናቅፋ እግል 62 ውላድ ሹሀዳ ሰዳይት ወደው። እት ዮም 29 ኖቨምበር ዲበ ገብአት ዓደት ለደረሳ፣ እብ ሰበብ መሻክል እቅትሳድ ምን ድራሰቶም እግል ኢልትዐንቀፎ ምነ ለልብል መባደራት ውዳይ ስን ለአትበገሰው ክምሰልቶም ሸርሐ። መስኡል ተዕሊም ዲበ ምዴርየት ኡስታዝ እድሪስ ዐብዱ እተ አስመዐ ከሊመት፣ ለገብአት ሰዳይት ማል እግል ክል ምኖም ናይ ደፍዕየት ወልባስ መድረሰት ክምሰል ተውዕል ሐበራ። ርኢስ ጀሀት መመቅርሐይት ሸባብ ሸቃለ አሰይድ ጠዓመ ማሉ ወመስኡል መሕበር ወጠን ሸባብ ወደረሰ ኤረትርያ ምዴርየት ሐጋት አሰይድ በሺር መሐመድ እድሪስ እብ ጀሀቶም፣ ለእብ ሸባብ ነስአት መባደረት ዝያድ ፍገሪት እግል ትትረከብ ምና መሻረከት ብዕዳም እግል ትትሓበራ ትፋቀደው። መስኡል ፈሬዕ መሕበር ወጠኒ ሸባባት ወደረሰ ኤረትርያ አቅሊም ዐንሰበ አሰይድ አዛዚ በረኸትአብ እተ ቀደመያ ከሊመት ካቲማ፣ ለዶሮም ቀደመው ሸባብ እንደ ሐመዳ፣ ደረሳ እባ ገብአት እግሎም ሰዳይት እንደ ትናየተው፣ እት ድራሰቶም መሰል ሰኔት ወመጃግረት እግል ልግብኦ ተሐሰበ። እት ምዴርየት ድባርባ መደት ሰለስ ወሬሕ ተእሂል ምህናት ለነስአው 67 ሸባብ ዲብ ዮም 3 ዲሰምበር ደሐረው። ለእብ ፍዕል ወነዘር ለተህየበ ተእሂል ተስዊር፣ ቴክኖሎጂ ኮምፕዩተር፣ ወቲድ ጣቀት ጸሓይ ወክጡጥ ከህረበት ለከምክም ቱ። እት አቅሊም ግብለት መስኡል ተእሂል ወቴክኒክ መምህር ያዕቆብ ጸጋይ እተ አስመዐ ከሊመት፣ ሸባብ ደረጀት አምሮም እግል ትትወቀል ነስኡ ለህለው ምህናት እብ ፍዕል እግል ልሽቀው እቡ ትፋና። እት ምዴርየት ማይ ዓይኒ እት ሸነኮት ዐዋዲ ዴራይ ዳፍዖት ሕማም ጥጋዕ ወአዳቀቦት ዐመልየት ደሪስ ወአድረሶት ህድግ ገብአ። እተ ዲብ ዮም ዲብ ተኻሊባ ለገብአ ህድግ ዝያድ 300 ስካን ደገጊት ዳብር፣ እምበይቶ፣ ዛዕሬ ወዑና ፈርዖ ክምሰል ሻረከው እቱ ወኪል ኤሪና ሐበራ። መስኡል መክተብ ውዛረት ዐመል ወመንገፎ እጅትማዕየት አሰይድ ተክለ ዛይድ እተ አስመዐ ከሊመት፣ ዐዋዲ ዴረት እብ ዓመት ክሽቦ አዋልድ አንሳት ህዬ ወህዳይ ስነት አዳም ለኢበጽሐያ ተ ክምሰልሁመ ስራይ ጎሉላት ህዬ ፍንቱይ ላልአጀሪ ጀረር እንዴ ሸርሐ፣ ፈዛዐቶም እንዴ ዐበው እግል ልጋብሁ ትፋና። መስኡል ፈሬዕ ተዕሊም እተ ምዴርየት መምህር ጠዓመ ፍትዊ እብ ጀህቱ፣ እብ ዓላብ ለአተላ ሓለት ተዕሊም ለሸሬሕ ተውዴሕ ሐቆ ቀደመ መሻረከት እት ዐግሎ ተዕሊም እግል ትዕቤ እብ ሕበር እግል ልትከደም አትፋቀዳ። ወኪል መታብዐት ሕማም ጥጋዕ አሰይድ ሀብቶም ኪዳነ ህዬ፣ እግል ዳፍዖት ወአስረቶት ለሕማም ነዳፈት ድዋር እግል ትተላሌ ወላሙስያት እብ ዋጅብ ዲብ መዓል እግል ልውዓል አሻይር ሕማም ለርአ ህዬ አጊድ ዲብ ሕክምና እግል ልምጸእ አትፋቀዳ። ከሓይሳም ወሓይሳት መታቅብላትና አክባር ቀበት ዐድ ቱ ለእግሉ ታብዕ ጸንሐኩም። ሐቆለ መተዐደይት ህዬ አክባር ካርጅ። ዲብ አክባር ካርጅ፣ ሕኩመት ኒጀር ምስል እትሓድ አውሮፓ ለዐለት እግለ ናይ ዐስከርየት ወአምን እትፋቅየት ክምሰል አብጠረት፣ ዲብ ዮም 4 ዲሰምበር አትአመረት። ለእት ሰነት 2012 ለትፈረመት እትፋቅየት ሀለዮት ዐስከሪ እትሓድ አውሮፓ እተ ዐድ እግል ተአድምን ወዲብ አካኑ ሰዳይት ማል እግል ትግበእ እግላ ለትከምክም ዐለት። ምነ እትሓድ ሰዳይት ማል ክምሰል ኢተሐዘ ለሸርሐት ሕኩመት ኒጀር እባ እትፋቅየት ክምሰል ኢትገይስ አፍሀመት። ለሕኩመት ምስል ሩስያ ለህሌት እግላ ዕላቃት አምን ወዐስከርየት እግል ተአተርድ ክምሰልቱመ ሐበረት። ውቁል ሐሽም ዐስከሪ ሩስያ ዲበ ሐልፈያ ሰለስ አምዕል እት ኒጀር ወማሊ ዝያረት ዋዲ ክምሰል ዐላ ልትአመር። ሕኩመት ኒጀር ዲብ ሀወኖት ምን ቃኑን በረ ላቶም ላጅኢን ለረከዘት፣ ምስል እትሓድ አውሮፓ ለአፈረመተ እትፋቅየት ዲበ ሐልፈያ አምዔላት ክም አብጠረተ ልትፈቀድ። ለእትፋቅየት ሰበብ መትአታይ ካርጅ ወዘማተ አርዛቅ ጋብአት ክምሰል ጸንሐት እንዴ ሐበረቱ፣ ሕኩመት ኒጀር ለምስዳር ለነስአት። ኒጀር ሌጠ እንዴ ኢትገብእ፣ ብዝሓት ድወል መንጠቀት ምውዳቅ ጸሓይ አፍሪቅያ፣ ለምስል ድወል ምውዳቅ ጸሓይ ጸንሐ እግለን ናይ አምን ወዐስከርየት ዕላቃት ለአባጥረ ክም ህለያ ልትሀደግ። አሜሪካ ዲብ ሰነት 2022 እብ ደረጀት ዐለም ምን ዝቤ አስልሐት ለትረከበ እተይ ዝያድ 50 ምእታይት ክምሰል አኬለለት ተቃሪር ሐበረ። እብ አሳስ ለተቃሪር ዲብ ዝቤ ምና ሻረከያ 100 ሸሪካት አስልሐት ለ42 ናይ አሜሪካ ክምሰልተን እብ ዓመት ምነ ትረከበ ሐድ 600 ቢልዮን ዶላር ለ51 ምእታይት ናያ ክምሰል ዐላ ተአመረ። ቅያስ ዝቤ አስልሐት እትሓድ አውሮፓ አሰር አሜሪካ ዲብ ካልኣይት ደረጀት ለልትረከብ ህዬ እትሓድ አውሮፓ ክምሰልቱ ተአመረ። ሐርብ ዩክሬን ቅያስ ዝቤ አስልሐት ዐለምና እብ ዓመት ናይ አሜሪካ ህዬ ፍንቲት ክም ወቀለዩ ልትአመር። አሜሪካ ዝያድ 100 ቢልዮን ዶላር ለዐውለ አስልሐት ዲብ ዩክሬን ክምሰል ጎረተት ተቃሪር እት ለሐብር፣ ለበርናምጅ እግል ልተላሌ ክምሰልቱ ሸሬሕ ክም ህሌትመ ለአፍህም። ዴሽ ናይጄርያ ዲብ ቅብለታይ ክፋል ዐዱ ድድ እርሃብ እባ ወድዩ ለዐላ ለክፍ ሰዋጌን ለአለበን ጥያራት እብ ከለጥ 85 ሰብ ደሐን ክምሰል ቀተለው ተአመረ። እበ ዲብ ውላየት ካዱነ ለገብአ ህጁም ዐስሮታት ብዕዳም ክም ጃርሐው ወደማር ዲብ ማል ክምሰል ጀሬት ሸርሐ። ለህጁም ዲብ ናይጄርያ እብ ከለጥ ዲብ ሰብ ደሐን ምና ጀሬት ከሳር ለዐቤት ክምሰል ሰበበ ተቃሪር ለአፍህም። ዴሽ ናይጄርያ ዲብ ቅብለታይ እንክር ዐዱ ለልትሐረኮ እርሃብይን እግል ልደውሽሽ ዐመልያት ፋይሕ ወደ ክም ሀለ ልትአመር። እተ ባካት ዲበ ሐልፋይ 10 ሰነት እበ ገብአ ህጁማት እርሃብ ዝያድ 17,000 ነፈር ክምሰል ቀተለው ወዝያድ 2 ሚልዮን ክምሰል ሸዕተረው ተቃሪር ለሐብር። ከሓይሳም ወሓይሳት መታቅብላትና አክባር እትላ እንዴ ነአተምም፣ አርእስ አክባር እግል ንድገም እግልኩም። ዲብ አቅሊም ምግብ ለህሌት ከደማት ክልኩል ተህይብ ለዐለት እስብዳልየት ቤት መካእ ሹቅላ ተአተላሌ ህሌት። ዲብ ሽዕብ ሓለት ዘሪእ ዲብ ሰኒ ክም ህሌት ሸርሐ። ዲብ ምዴርየት ሰልዐ ህድግ ዲብ ወራታት ተዕሊም ክምሰል ሰርገላ ተአመራ። ኒጀር ወእትሓድ አውሮፓ ዲብ አብጠሮት እትፋቅያት ክምሰል አተፈቀው ተአመራ። አሜሪካ ዲብ ዐለምና እበ በዝሐ ዝቤ አስልሐት ክምሰል ሰጀለት ሸርሐ። ናይጄርያ እብ ብቆት ሰዋጌን ለአለበን ጥያራት ዲብ ሰብ ደሐን መደረት ክም አጅሬት ሸርሐት። ከገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ አትምማም ህሌና ምስል ለተሌ።